ଦେଖନ୍ତୁ ସାଙ୍ଗମାନେ, ଆମ ଆଜିର ଜଳଖିଆରେ ଅଛି ଇଟଲି, ବଡ଼ା, ଚଟଣି, ତରକାରୀ। ଏଟା ହେଲା କୋବି ଆଳୁ ତରକାରୀ। ଏପଟେ ଆମର ଝିଅ ଖାଉଛି ଇଟଲି। ଝିଅ, ଇଟଲି କେମିତି ଲାଗୁଛି? ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା ଅଛି ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଏଟା ଟାଇମ୍ ହେଇଗଲାନ ସକାଲର 11ଟା, ଆଉ ମୁଇଁ ଏଟା ବାହାରେ ଠିଆ ହେଇଛେଁ। ଆଉ ଝିଅ ଆମର ଏଠାନେ ଖେଲୁଛେ, ଦେଖୁନ୍, ଦେଖିପାରୁଥିବେ, ଏନେ ସେ ଖେଲୁଛେ। ଆଉ ରନ୍ଧାବଢ଼ା ଆମର ଅଧା ଅଧି ସରିଗଲାନ। କୋବି ଆଳୁ ତରକାରୀ କରିଦେଇଛେଁ। ଆଉ ଯେ ଏଟା ଦେଖୁନ୍, ହ୍ୟାପି ବର୍ଥଡେ ଥିଲା, ଆମେ ଏଟା ଲଗେଇଛେଁ ତାର୍ ନିହେ ଖୁଲୁତେନ୍। ତ କଲରା ଭାଜି ଦେଇଛେଁ। ଆଜକା ଆନିଛନ୍ ପାଲଙ୍ଗ ଶାଗ୍। ତ ଚାଲନ୍, ମୁଇଁ କେନ୍ତା କେନ୍ତା ପାଲଙ୍ଗ ଶାଗ୍ ବନଉଛେଁ, ସେଟା ଆପଣମାନଙ୍କର ସାଙ୍ଗରେ ସେୟାର କରୁଛେଁ। ତ ଏଟା ଦେଖୁନ୍, ପାଲଙ୍ଗ ଶାଗ୍ ଆନିଛନ୍, ପୁରା ମସ୍ତ ଶାଗ୍ ହେଇଛେ, ପୁରା ଗ୍ରୀନ୍ ଗ୍ରୀନ୍ ଅଛେ, ବଢ଼ିଆ ଲାଗ୍ବା। ତ ଝିଅକେ ଚାଲୁନ୍ ଦେଖମା ପହଲା, ଖେଲୁଛେ ତ ତାର୍ ସାଙ୍ଗେ ଟିକେ କଥା ହେମା। ମୁହଁ ଟିକେ ଫୁଲେଇକି ବଇଛେ, ତାକେ ଟିକେ ଗାଲି ଦେଲି ତ ହେଥିଲାଗି। ମନ, କଣ ହେଲା ମୋ ବେବିର? ମୋ ବେବି ଆଜି କେତେ ସୁନ୍ଦର ଦେଖାଯାଉଛି। ଦେଖି, ଦେଖିଲୁ, ମୁହଁ ଟିକେ ଦେଖିଲୁ। ଆଜି ପଳିଗଲୁ, କୋଉଠି ପଳିଗଲୁ? ହେଇଠି ପଳିଗଲୁ। ଇଆଡ଼େ ଟିକେ ଦେଖେଇଲୁ ମୁହଁଟା। ହାଏ କହିଦେ, ହାଏ କହିଦେ। ଆମ ଝିଅ ଆଜି ପଳିଗଲା, ସେଥିପାଇଁ ତା ହାତଟା ଲାଲି ପଲି ଯାଇଛି। ଦେଖିଲୁ ତ ହାତ କେତେ ଲାଲି ପଲିଛି ଯେ। ଏ ଛାଲିଗଲା, କାଇଲେ ଦେଖାଯାଉ ନାହିଁ ଆଉ। ଛାଲିଗଲା, ଦେଖୁନ, ଦେଖୁନ, ଛାଡ଼ିଗଲା। ଝିଅ ଏଠି ଖେଳୁଛି ବସିକି, ଖରାରେ ବସିଛି, ଶୀତ ଶୀତ ଲାଗୁଛି। ତ ସେ ଗାଧି ପାଧିକି ଖାଇକି ଖରାରେ ବସିଛେ। ଗାଧି ଗୁଧା ଦେଇଛେ, ଟିକେ ପଡ଼ିଗଲା ବେଲେ ନାଇଁ କେଁ, ତାର୍ ହାତ ଇ ଜାଗାଟା ଟିକେ ଲାଲ୍ ହେଇଯାଇଥିଲା ବେଲେ ହେଟାକେ ସେ ମୁହଁଟା ଫୁଲେଇକି ବସିଛେ ବାହାରେ ଖରାରେ। ଥଣ୍ଡା ବି ଲାଗଲାନ ନା, ଶୀତ ବି ଲାଗୁଛେ। ତ ଚାଲ, ମୁଇଁ କେନ୍ତା କେନ୍ତା ପାଲଙ୍ଗ ଶାଗ୍ ବନଉଛେ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ମସ୍ତ ପୁରା ଭେଜିଟେବୁଲ୍। ତ ଏଟାକେ ପହିଲା ମୁଇଁ କାଟି ଦେଇକିନା ବାଛି ଦେସି, ତାପରେ ଆପଣମାନଙ୍କୁ ଦେଖଉଛେ। ତ ଏଠାନେ ଦେଖୁନ୍, କେତେ ବଡ଼ ବାଇଗଣ। ଏନ୍ତା ବାଇଗଣ ଭର୍ତ୍ତା କଲେ ଭଲ୍ ଲାଗ୍ସି, ହେଲେ ଆଜକା ମତେ ଶାଗ୍ ଥି ଦେବାର ଅଛି। ବାଇଗଣକୁ ଫାଳି ଦେବି। ତ ବାଇଗଣ କାଟିଦେଲି। ବାଇଗଣ କାଟି ସାରିଲା ପରେ ଏବେ ମୁଇଁ ବାଛି ଦଉଛେଁ ପାଲକ୍‌କେ। ପାଲକ୍‌ର ଜଷ୍ଟ ମୋଟା ମୋଟା ଢିଣ୍ଟି ଟିକେ ଦେଖିକିନା ନା ଛିଡ଼େଇ ଦେମି, ଆଉ ଭଲ୍ ଭଲ୍ ପତ୍ର ଦେଖିକିନା ବାଛି ଦେମି। ତ ଏଟା ଦେଖୁନ୍, ପାଲକ୍‌କେ ବାଛି ଦେଇ ସାରିଦେଲି ନ। ଏବେ ମୁଇଁ ପାଲକ୍ ଶାଗ୍‌କେ ସବୁକେ ପୁରା ଧୁଇକି ଗୁଟେ ଛାନିରେ ଛନେଇ ଦଉଛେଁ, ଯେ ପାଏନ୍ ତକ ନିଛରି ଯିବା କହିକିନା। ଏପଟ ସାଇଡ଼୍‌ରେ ଏଟା କରେଇ ଗୁଟେ ବସେଇକିନା ତେଲ୍ ନେଇଗଲି। ସୁରଷ ତେଲ୍ ଥି କର୍ମି, ବହୁତ ଭଲ୍ ଲାଗ୍ସି ସୁରଷ ତେଲ୍ ଥି କଲେ। ଆଉ ପାଲଙ୍ଗ ଶାଗ୍ ତ ବହୁତ ଇଜି ଏ, ଆଉ ସମସ୍ତେ ନା ବହୁତ ବହୁତ ପ୍ରକାରେ ବନାସନ୍। କିଏ ବାଇଗଣ ପାତଲଘଣ୍ଟା ଦେଇକିନା କରସି ତ କିଏ ଆଲୁ ପାଲକ୍ ପାଲଙ୍ଗ ଶାଗ୍ କରସନ୍, ତ କିଏ ସାଧା ସୁଜ୍ ପରଛି ଦେଇକିନା ବି ଖାଏସନ୍। ବହୁତ ଭଲ୍ ଲାଗ୍ସି। ପାଲଙ୍ଗ ଶାଗ୍ ଆମର୍ ଦେହ ଲାଗି ବହୁତ ଭଲ୍, ବହୁତ ହେଲ୍ଦି, ଟେଷ୍ଟି, ଭଲ୍ ଲାଗ୍ସି ନା, ମତେ ତ ବହୁତ ବଢ଼ିଆ ଲାଗ୍ସି। ତ ଆଜକା ମୁଇଁ ଏଟା ବାଇଗଣ ଆଉ ପାତଲଘଣ୍ଟା ଦେଇକିନା କର୍ମି। ତ ଏଟା ଦେଖୁନ୍, ଲେସୁନ୍ ପରଛି ଦେଇଛେଁ, ଆଉ ମୁଇଁ ଏଥିରେ ନା ମିର୍ଚା ନାଇଁ ଦେଇ, କାଏଁ ଯେ କି ସେ ଶୁଖା ମିର୍ଚା ମାନେ ନାଇଁ ଥାଇ, ଆଉ କଞ୍ଚା ମିର୍ଚା ଥିଲା, ଶାଗ୍‌ଟା ଶାଗୁଆଟା, ଫେର୍ କଞ୍ଚା ମିର୍ଚା ଦେଇଦେମି ବେଲେ ଶାଗୁଆ ଶାଗୁଆ ଜନା ନା ପଡ଼େ। ବେଲେ ମୋର୍ ଝି ଫେର୍ ଖାଉଛେ, ଆମେ ମାନେ ଖାଉଛୁ, ଫେର୍ ମିର୍ଚା ଚାବି ହେବା କହିକିନା ନାଇଁ ଦେଇନ ମିର୍ଚାକେ, ସୋଜ୍ ହେନ୍ତା ପରଛି ଦଉଛେଁ। ତ ଏଟା ଦେଖୁନ୍, ଶାଗ୍ କେନ୍ତା ଦେଖାଯାଉଛେ, ଧୁଇ ଧୁଆକି ଧରିକି ପଲେଇ ଆସ୍ଲିନ। ଏବେ ମୁଇଁ ଶାଗ୍‌ଟାକେ କାଟିଦେମି। ଆଉ ତାପରେ ବାଇଗଣ ଟମାଟରଟା ଯେତେବେଲେ ସିଝିଯିବା, ବାଇଗଣଟା ଟିକେ ଭାଜବାର୍ ଲାଗି ଛାଡ଼ି ଦେଇଛେଁ, ଏବେ ସିଝିଗଲାନ। ସିଝି ସାରିଲା ପରେ ଏବେ ଟମାଟର ପକେଇଦେମି। ଟମାଟର ଦୁଇଟା ଦେଇଛେଁ ମୁଇଁ, କାଏଁ ଯେ ଟିକେ ଶାଗ୍ ଥି ଅଧିକା ଟମାଟର ଦେଲେ ନା ଭଲ୍ ଲାଗ୍ସି। ବାକି ଛୋଟ୍ ଛୋଟ୍ ଟମାଟର ଥିଲା ମୋର୍ ପାଖରେ, ତ ସେଥିଲାଗି। ଆଉ ବାଇଗଣ ଟମାଟର ସିଝିଯିବା, ତାପରେ ଶାଗ୍‌କେ କାଟିକିନା ପକେଇନେମି। ଆଉ ଜଷ୍ଟ 2 ମିନିଟ୍, ବେଶୀ ଟାଇମ୍ ନା ଲାଗ୍ସି, ଏଟା ସାଙ୍ଗେ ହେଇଯାଏସି। ବାକି ଏଟା ଟିକେ ପାଏନ୍ ଅଧିକା ବାହାରସି ବେଲେ ପାଏନ୍ ଟିକେ ମରବା ଲାଗି ଛାଡ଼ିଦେବେ ବେଲେ ନାଇଁ କେଁ ଶାଗ୍‌ଟା ଭଲ୍ ଲାଗ୍ସି, ନହେଲେ ଟିକେ ପାନିଆ ଲାଗ୍ସି। ଯେ କାହା କାହାକେ ପାଏନ୍ ପାଏନ୍ ଶାଗ୍ ବି ଭଲ୍ ଲାଗ୍ସି, କାହା କାହାକେ ଶୁଖା ଶାଗ୍ ଭଲ୍ ଲାଗ୍ସି। ତ ମୁଇଁ ଟିକେ ଶୁଖା କିନା କର୍ମି। ଆଉ ଏଠାନେ ଦେଖୁନ୍, ଝିଅ ଆମର୍ କାଣା ଗୁଟେ ମାଗୁଥିଲା, ନାଇଁ ଦେଲି ବେଲେ ପୁରା ରାଗ୍ ହେଇକିନା ଏନ୍ତା ଏନ୍ତା ଦେଖୁଛେ। ତ ଏଟା ଦେଖୁନ୍, ଦୁଇଟାକେ ଭଲରେ ସିଝବାର୍ ଲାଗି ଛାଡ଼ିଦେମା, ତାର୍ ପରେ ଶାଗ୍‌କେ ଦେମା। ତ ଏଠାନେ ଦେଖୁନ୍, ମୁଇଁ ଶାଗ୍‌ଟା ବି କାଟି ଦେଇଥିଲି ନ, ତ ଏଟା ଅଧା କାଟିଛେଁ ଆଉ ଅଧା ଅଛେ ତେଲ୍। ତ ଏଟା ସିଝିଗଲେ ଶାଗ୍କେ ପକେଇଦେମା, ଆଉ 2 ମିନିଟ୍ ଛାଡ଼ିକିନା କାଢ଼ିଦେମା ବେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ବାକି ସେ କ୍ଲିପ୍ଟା ଡିଲିଟ୍ ହେଇଯାଇଛେ। ତ ରେଡ଼ି ହେଇଗଲା ଆମର୍ ୟମି ୟମି ଖାଇବା। ତ ଏଟା ଦେଖୁନ୍, ଭାତ, କୁବି ଆଳୁ ତରକାରୀ, ପାଲଙ୍ଗ ଶାଗ୍, କଲରା ଭଜା ଆଉ ଝୁନଗା ଡାଲି। ଆଜକେ ନା ମୁଇଁ ଗୋଟା ଝୁନଗା ଡାଲି କରିଥିଲି, ତ ବହୁତ ଭଲ୍ ଲାଗ୍ସି। ତ ଚାଲ ସମସ୍ତେ ମିଶିକେ ଖାଇଦେମା। ନାଇଁ, ହାଇ ଫ୍ରେଣ୍ଡସ୍ କହ। ହାଇ ଫ୍ରେଣ୍ଡ, ଦେଖନ୍ତୁ, ଏଲେ ଏମିତି ମୁଁ ହେଟା କଣ ଚଟକୁଛ କି? ଅଟାକୁ ଏମିତିକି ଚଟକିଲି ଥିଲେ। ଅଟାରେ ତମେ କଣ କରିବ, ଅଟା ଚଟକିକି? ଖାଇବା ମାନେ ଭାବିକି ଏତେ ତରକାରୀ ଦେଇଦେଇଛି ଏବେକା। ହଁ, ଅଟା ଚଟକୁଛ? ଅଟାରେ ଯୋଉ ଚଟକୁଛ, କଣ କରିବ ଏଇଟା? ରୁଟି ବନେଇବ ନା ପୁରୀ ବନେଇବ? ନାଇଁ, ରୁଟି କରିବି। ରୁଟି କରିବ? ପୁରୀ କରିବି। ଆଉ କଣ, ପରଠା? ହଁ, ପରଠା ବି। ପରଟା ବି କରିବ? ଆମକୁ ଗୋଟେ ଦେବ ନା କଣ ମ? ଦେବି। ଦେବ ତ? ହଉ। ଦେଖନ୍ତୁ ସାଙ୍ଗମାନେ, ଆମ ଝିଅ ଆଜି ବନଉଛି ରୁଟି, ଅଟା ଚଟକା ବନା ହଉଛି। ଝିଅ ଏବେ ପରଟା ବନେଇବ, ତ ସେଇଥିପାଇଁ ଏଇଟା ଅଟା ଚଟକୁଛି, ଦେଖନ୍ତୁ। ଏବେ ଲୁଣ ଟିକେ ଦେଇଦେବି। ହଁ, ଏବେ ଲୁଣ ଟିକେ ଦିଆହବ। ହଁ, ହେଇଗଲା ନା କଣ ମ? ନାଇଁ। ହେଇନି? ଓହୋ, ହଁ, ହେଇଗଲା, ହେଇଗଲା। ଏ ବଢ଼ିଆ ହେଇଗଲା ମ। ଦେଖନ୍ତୁ, ଆମ ଝିଅର ଅଟା ଚଟକଟା ପୁରା ଭଲ ହେଇଗଲା। ହଉ, କହିଦେ, ଆମ ଭିଡିଓକୁ ଲାଷ୍ଟ ତକ ଦେଖିବ। ମୋ ଭିଡିଓକୁ ଲାଷ୍ଟ ତକ ଦେଖୁଛ, ମୁଁ କେମିତି ହାଉଲି ହାଉଲି ଦେବି ମୁଁ। ହଁ। ମୁଁ ସବୁ ଭିଡିଓ ଛାଡ଼ିଦେବି। ହଁ, ମୋ ଭିଡିଓକୁ ସବସ୍କ୍ରାଇବ କରିଦିଅ। ମୋ ଭିଡିଓକୁ ସବସ୍କ୍ରାଇବ କରିଦିଅ। ଲାଇକ୍ କରିଦିଅ। ଲାଇକ୍ କରିଦିଅ। ସବସ୍କ୍ରାଇବ କରିଦିଅ, ଆମେ ଏମିତି ନୂଆ ନୂଆ ଭିଡିଓ ଛାଡ଼ିମୁ। ମୁଁ କାଲିକି ତରକାରୀ ଗୋଟେ ରୋଷେଇ କରିବି କହ। ନାଇଁ, ଆଜି ଡାଲମା ରୋଷେଇ କରିମା, ଆଉ କାଲି ତରକାରୀ, ଆଜି ଆଜି ଡାଲମା, କାଲି ସକାଳେ କଣ ରୋଷେଇ କରିବ? ପଳେଇଲା। ତ ହାଇ ଫ୍ରେଣ୍ଡସ୍, ଏଛିନକା ଟାଇମ୍ ହେଇଗଲାନ ଇଭିନିଂର, 3ଟା କେତେ ଏନ୍ତା ବାଜିଛେ। ଆଉ ମୁଇଁ ଏଇଟା ଟିକେ ଶୁଇଥିଲି, ଆଉ ସେଟାକେ ଶୁଆଲି, ହେଲେ ସେ ନାଇଁ ଶୁଇଲା ବେଲେ ସେ ତାର୍ ରୋଷେଇ କରୁଛେ। ତ ଏଇଟା ଦେଖୁନ୍ କାଣା କାଣା ସେ ରୋଷେଇ କରୁଛେ ଯେ। ତ ଆଜିର ଇ ଛୋଟେ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟସରେ କହିବେ। ଭଲ୍ ଲାଗିଥିଲେ ଲାଇକ୍ କରିଦେବେ, ଚ୍ୟାନେଲରେ ନ୍ୟୁ ଥିଲେ ସବସ୍କ୍ରାଇବ୍ କରିଦେବେ, ଫ୍ରେଣ୍ଡ, ଫ୍ୟାମିଲି, ରିଲେଟିଭ୍ ସମସ୍ତଙ୍କ ସାଙ୍ଗରେ ଭିଡିଓ ଟିକେ ସେୟାର କରିଦେବେ। ତ ରଖୁଛେଁ, ଦେଖା ହମା ନେକ୍ସଟ ଭିଡିଓ ସାଙ୍ଗରେ। Bye bye friends, good night.